ລຸງດົມເລົ່າເລື່ອງຜີຄັບ. ມື້ນີ້ພາທຸກທ່ານມາຟັງເລື່ອງລາວກ່ຽວກັບຕົວເລກ, ສາດຕົວເລກທີ່ຢູ່ຄູ່ຄົນໄທມານານແສນນານ. ສະຫຼາກກິນແບ່ງລັດຖະບານເປັນພຽງການສຸ່ມ 100% ຄັບ. ໃນສະຖິຕິໃຊ້ເພື່ອດູແນວໂນ້ມເທົ່ານັ້ນເອງ. ບໍ່ມີຜູ້ໃດສາມາດຮູ້ເລກລາງວັນທີໜຶ່ງໄດ້ລ່ວງໜ້າ. ນັກວິເຄາະສ່ວນໃຫຍ່ຈຶ່ງໃຊ້ສະຖິຕິເປັນພຽງແນວທາງໃນການເລືອກຊື້ເລກເທົ່ານັ້ນເອງ. ຜີຄັບ ແຕ່ມາເວົ້າກ່ຽວກັບຕົວເລກ ຕາມຄວາມເຊື່ອຂອງຄົນໄທນະຄັບ ແລະກະສາດດ້ານຕົວເລກ, ວັນເກີດ ແລະວັນທີ່ສຳຄັນໆ, ວັນທີ່ເປັນເລກມົງຄົນ ທີ່ເຊື່ອວ່າເລກໂຊກລາບ, ການເງິນ ແລະຄວາມສຳເລັດຕ່າງກັນ. ສຳລັບວັນຈັນນີ້ ຄົນທີ່ເກີດວັນຈັນ ຫຼືວ່າວັນຈັນນີ້ ເລກທີ່ຖືວ່າເປັນເລກມົງຄົນດ້ານໂຊກລາບ, ການເງິນ ແລະໂອກາດດີໆ ໄດ້ແກ່ເລກ 2. ເລກ 2 ນີ້ສຳລັບວັນຈັນຄັບ, ເລກປະຈຳວັນຈັນ ເຊື່ອວ່າເສີມດວງ, ເສີມສະເໜ່, ມີຄົນອຸປະຖຳ. ສ່ວນເລກ 4 ຄືເລກໂຊກລາບ, ການເຈລະຈາ, ການຄ້າຂາຍ. ສ່ວນເລກ 6 ເງິນທອງ, ຄວາມສຳເລັດ, ຄວາມສົມຫວັງ. ສ່ວນເລກ 5 ຜູ້ໃຫຍ່ເມດຕາ, ມີໂຊກລາບຈາກຄົນໃກ້ໂຕ. ນັ້ນກໍຄືເລກທີ່ກ່ຽວຂ້ອງໃນມື້ວັນຈັນທີ່ຊິຮອດນີ້ຄັບ. ເລກທີ່ນິຍົມໃຊ້ກັນລວມໆແລ້ວ ຄົນທີ່ເກີດວັນຈັນ ຫຼືວ່າທີ່ມີວັນຈັນເຂົ້າມາກ່ຽວຂ້ອງ ມັກໃຊ້ເລກພວກນີ້ລວມໆກັນ ເຊັ່ນ ເລກ 24 ດ້ານໂຊກລາບຈາກການຄ້າຂາຍ, 26 ເງິນທອງໄຫຼມາ, 42 ມີຄົນຊ່ອຍເຫຼືອ, 45 ຜູ້ໃຫຍ່ສະໜັບສະໜູນ, ສ່ວນ 46 ໂຊກລາບກ້ອນໃຫຍ່ຈາກວັນຈັນນີ້ເອງຄັບ. ໃນຕຳລາເຊື່ອວ່າອາດຊິເຮັດໃຫ້ເຮົາເໜື່ອຍ ແລະກໍມີອຸປະສັກ. ຖ້າຊິສ່ຽງໂຊກ ລອງເອົາເບີໂທ ແລະກະເລກທະບຽນ. ຄົນທີ່ເກີດວັນຈັນມັກເລືອກເລກທີ່ມີ 2 ມີ 4 ມີ 5 ມີ 6 ຢູ່ໃນຊຸດດຽວກັນ. ນັ້ນກໍຄືເລກທີ່ກ່ຽວຂ້ອງກັບມື້ວັນຈັນທີ່ຊິຮອດນີ້ແຫຼະຄັບ. ເປັນເລື່ອງທີ່ໜ້າສົນໃຈເລີຍທີດຽວ. ເລກນຳໂຊກຂອງຄົນທີ່ເກີດວັນຈັນແບບໂບລານ, ຕຳລາເພິ່ນວ່າມາກ່ຽວຂ້ອງ ໂບລານອີສານ ເພິ່ນເຊື່ອວ່າກ່ຽວຂ້ອງກັບຫວຍ ແລະ ຄວາມເຊື່ອເລື່ອງໂຊກລາບ. ເລກຊຸດເລກມົງຄົນຂອງວັນຈັນມີຢູ່ 10 ຊຸດດ້ວຍກັນ ທີ່ຄົນໂບລານນິຍົມສ່ຽງໂຊກ. ຈາກສະຖິຕິທີ່ລັດຖະບານທີ່ອອກຕົງກັບວັນຈັນຍ້ອນຫຼັງໄປເມື່ອປະມານສັກ 5 ປີ ຫຼື 15 ປີ ພົບວ່າມີຕົວເລກບາງໂຕທີ່ອອກຊ້ຳຄ່ອນຂ້າງບ່ອຍ, ໂດຍສະເພາະໃນລາງວັນທີໜຶ່ງ ເລກທ້າຍສອງໂຕ, ຊຶ່ງນັກສ່ຽງໂຊກນິຍົມເອົາໄປເບິ່ງເປັນແນວທາງຄັບ. ເລກທີ່ອອກບ່ອຍໃນງວດວັນຈັນທີ່ຊິຮອດນີ້ ຈາກສະຖິຕິຍ້ອນຫຼັງ ພົບວ່າເລກເດັ່ນປະມານນີ້ແຫຼະຄັບ. ເລກເດັ່ນທີ່ອອກບ່ອຍທີ່ສຸດກໍຄືເລກ 97 ເຄີຍອອກຊ້ຳຫຼາຍຄັ້ງໃນຊ່ວງຫຼາຍປີທີ່ຜ່ານມາ. ສ່ວນເລກ 06 ເປັນອີກເລກໜຶ່ງທີ່ເຄີຍອອກຊ້ຳໃນສະຖິຕິວັນຈັນ. ສ່ວນເລກ 07 ມີປາກົດຢູ່ໃນຫຼາຍງວດ ເຊັ່ນ ງວດ 16 ກຸມພາພັນ 2569 ນັ້ນກໍຄື 07. ຕົວເລກຫຼັກໆເດັ່ນໆຈາກການລວມຫຼາຍໆງວດເຂົ້າມາໂດຍນັກວິເຄາະສະຖິຕິບອກວ່າເລກທີ່ມັກປາກົດບ່ອຍຢູ່ໃນຫວຍວັນຈັນ ນັ້ນກໍຄືເລກ 7 ພົບວ່າມາແຮງ ແລະ ອອກຊ້ຳຫຼາຍງວດໃນສະຖິຕິຍ້ອນຫຼັງໄປໃນຊ່ວງນັ້ນ, ຊ່ວງປີນັ້ນ. ເລກ 9 ມັກຢູ່ໃນຊຸດເລກທີ່ອອກໃນຫຼາຍງວດຄືກັນ. ສ່ວນເລກ 0 ແລະ ເລກ 6 ປາກົດຢູ່ໃນເລກທ້າຍບ່ອຍພໍສົມຄວນຄັບ. 079 ຫວຍເປັນການສຸ່ມ 100% ຄັບ. ສະຖິຕິເປັນແຄ່ແນວທາງດູຕົວເລກທີ່ເຄີຍອອກບ່ອຍທີ່ສຸດ, ບໍ່ແມ່ນວ່າຊິມາກາຣັນຕີວ່າຊິອອກອີກຄັ້ງໃນງວດຖັດໄປ. ເລກ 10 ໂຕທີ່ອອກບ່ອຍທີ່ສຸດຂອງວັນຈັນ ຍ້ອນຫຼັງໄປເມື່ອ 20 ປີຄັບ. ຕາມທີ່ນັກວິເຄາະຕົວເລກ ວັນຈັນກ່ຽວຂ້ອງກັບຕົວເລກອີ່ຫຍັງແດ່ ແບບໂບລານອີສານ ສະຖິຕິຫວຍອອກຈິງລວມໆແລ້ວ ຊຶ່ງຫຼາຍຄົນເອົາໄປໃຊ້ເປັນແນວທາງສ່ຽງໂຊກຄັບ. ຜົນສະຫຼຸບຂອງສະຖິຕິທີ່ອ້າງອີງໄດ້ ເພື່ອເປັນແນວທາງ ສະຖິຕິຫວຍທີ່ອອກໃນວັນຈັນ ຂໍ້ມູນຍ້ອນຫຼັງເມື່ອຫຼາຍປີ. ສະຫຼາກກິນແບ່ງລັດຖະບານຂອງໄທ ຖືວ່າຈັດໂດຍສຳນັກງານສະຖິຕິແຫ່ງຊາດຂອງລັດຖະບານນີ້ແຫຼະຄັບ, ມີການລວບລວມສະຖິຕິຍ້ອນຫຼັງ ແລະ ເມື່ອນຳຜົນທີ່ຫວຍທີ່ອອກມາຕົງກັບວັນຈັນ, ວັນຈັນນີ້ກ່ຽວຂ້ອງກັບເລກອີ່ຫຍັງມາວິເຄາະ, ພົບວ່າມີຕົວເລກບາງໂຕທີ່ປາກົດຊ້ຳ ອອກຊ້ຳບ່ອຍກວ່າໂຕອື່ນຄັບ, ນັ້ນກໍຄືເລກ 2 ອອກບ່ອຍທີ່ສຸດ ສະຖິຕິຍ້ອນຫຼັງໄປປະມານ 20 ປີ. ຈາກການລວບລວມສະຖິຕິພົບວ່າເລກເຫຼົ່ານີ້ເຄີຍອອກຊ້ຳຫຼາຍຄັ້ງ, ອອກບ່ອຍທີ່ສຸດກໍຄືເລກ 97 ຄັບຄຸນຜູ້ຟັງ, ອອກຊ້ຳປະມານສີ່ຄັ້ງ, ສ່ວນເລກ 85 ອອກຊ້ຳປະມານສີ່ຄັ້ງຄືກັນ, ອອກຊ້ຳປະມານສາມຄັ້ງ ນັ້ນກໍຄືເລກ 11 ເລກ 09 ເລກ 58 ແລ້ວກໍເລກ 90 ຄັບ. ອອກຊ້ຳສອງຄັ້ງກໍຄືເລກ 05 06 14 22 23 26 59 63 77 79 81 86 92 95 ຄັບ. ອັນນີ້ເປັນຂໍ້ມູນທີ່ໄດ້ຮັບມາລ່າສຸດຄັບ. 97 ຊຶ່ງເປັນຕົວເລກທີ່ເຄີຍອອກຢ່າງໜ້ອຍໆສອງຄັ້ງໃນຊ່ວງຂໍ້ມູນຍ້ອນຫຼັງເມື່ອ 10 ປີທີ່ຜ່ານມາຄັບ. ຖ້າໄປເບິ່ງແລ້ວ ຕົວເລກເດັ່ນໆ ເພື່ອນຳເປັນຕົວເລກທີ່ອອກບ່ອຍມາວິເຄາະເປັນຫຼັກ ເປັນຕົວເລກ ເລກທີ່ມັກປາກົດໃນງວດວັນຈັນ ຈັນຊິຮອດນີ້ແຫຼະຄັບ ຄືເລກ 9 ເລກ 7 ເລກ 6 ເລກ 8 ເລກ 5 ຊຶ່ງວ່າພົບຢູ່ໃນຊຸດເລກທີ່ອອກຊ້ຳກັນຢູ່ຫຼາຍງວດ. ອັນນີ້ກໍເປັນຕົວຢ່າງທີ່ເລກຄໍຫວຍເພິ່ນຊອບເອົາເປັນແນວທາງ ເອົາໄປຊື້ກັນ. ອັນນີ້ເປັນຂໍ້ມູນຈາກສະຖິຕິທີ່ນັກວິເຄາະພົບບ່ອຍ ຊິເຫັນຕົວເລກຊຸດນີ້ອອກກັນ ເຊັ່ນຢ່າງພວກ 97 85 06 09 58 90 ຄັບ. ຫຼາຍຄົນເອີ້ນວ່າເລກສະຖິຕິອອກໃນວັນຈັນນີ້ເອງຄັບ. ແນ່ນອນ ສະຖິຕິເປັນພຽງແນວໂນ້ມຈາກອະດີດເທົ່ານັ້ນເອງ. ນັກວິເຄາະສະຖິຕິຫວຍມັກໃຊ້ຂໍ້ມູນເຫຼົ່ານີ້ແຫຼະ ເປັນພຽງແນວທາງໃນການເລືອກຊື້ຫວຍເທົ່ານັ້ນເອງ. ເປີດສະຖິຕິຫວຍທີ່ອອກວັນຈັນຍ້ອນໄປເມື່ອ 20 ປີ, ເລກໃດຊິອອກບ່ອຍທີ່ສຸດ ຍ້ອນຫຼັງໄປ 20 ປີຄັບ. ເບິ່ງຈາກຕົວເລກສອງໂຕທີ່ນິຍົມໃຊ້ວິເຄາະຫຼາຍທີ່ສຸດ, ເລກທີ່ອອກບ່ອຍທີ່ສຸດສຳລັບວັນຈັນນີ້ ຈາກການລວບລວມສະຖິຕິຍ້ອນຫຼັງໄປ 20 ປີ, ພໍ້ວ່າເລກສອງໂຕຈຳນວນສອງຄັ້ງ ໄດ້ແກ່ເລກ 97 ອອກເຖິງສີ່ຄັ້ງ, 85 ອອກເຖິງສີ່ຄັ້ງຄືກັນ. ສ່ວນເລກທີ່ອອກຖືວ່າເປັນເລກທີ່ອອກບ່ອຍທີ່ສຸດຂອງຫວຍວັນຈັນໃນຮອບ 20 ປີ, 97 ກັບ 85 ນີ້ແຫຼະຄັບ ອອກບ່ອຍທີ່ສຸດໃນຮອບ 20 ປີ. ເລກທີ່ອອກບ່ອຍລອງລົງມາກໍຄືເລກ 58 95 09 11 90 ນີ້ແຫຼະຄັບ. ເລກທີ່ອອກຊ້ຳຢູ່ສອງຄັ້ງໄດ້ແກ່ 92 86 14 77 ຊຶ່ງພົບຢູ່ໃນສະຖິຕິຫວຍວັນຈັນຫຼາຍງວດຕິດໆກັນ. ນັກວິເຄາະເພິ່ນບອກວ່າເລກເດັ່ນ ເພື່ອແຍກຕົວເລກອອກຈາກສະຖິຕິທັງເບິດ, ພໍ້ວ່າເລກທີ່ປາກົດບ່ອຍໃນງວດວັນຈັນ ເລກທີ່ອອກວັນຈັນມັກອອກເລກ 9 ເຖິງ 17 ຄັ້ງ, ເລກ 2 12 ຄັ້ງ, ເລກ 5 12 ຄັ້ງ, ເລກ 8 12 ຄັ້ງ ແລະ ເລກ 6 ປະມານ 10 ຄັ້ງ. ອັນນີ້ເປັນຜົນວິເຄາະ ທີ່ເພິ່ນສົ່ງເຂົ້າມາຄັບ. ລວມໆແລ້ວ ມີເລກລວມໆກັນແລ້ວ ເລກເດັ່ນທີ່ຄໍຫວຍເພິ່ນແທງກັນ ເພິ່ນຫຼິ້ນກັນໃນວັນຈັນນີ້ ນັ້ນກໍຄືເລກ 9258 ເປັນຕົວຢ່າງງວດຈິງທີ່ຊິອອກມາມື້ວັນຈັນນີ້ແຫຼະຄັບ. ຢ່າງອະດີດທີ່ຜ່ານມາ ເພິ່ນເວົ້າແບບນີ້ຈາກສະຖິຕິຄັບ, ຢ່າງວັນທີ 1 ກຸມພາ 2564 ຫວຍອອກເລກທ້າຍ 97, ວັນທີ 16 ມີນາ 2563 ເລກທ້າຍອອກ 77, ວັນທີ 1 ມິຖຸນາ 2563 ເລກທ້າຍອອກ 24, ສ່ວນວັນທີ 16 ທັນວາ 2562 ເລກທ້າຍອອກ 97. ຈະເຫັນວ່າເລກ 97 ໂຜ່ຫຼາຍຄັ້ງຈິງຢູ່ໃນສະຖິຕິທີ່ພົບຄັບ. ສະຫຼຸບແບບເຂົ້າໃຈງ່າຍໆແບບນີ້ແຫຼະຄັບ, ເລກທີ່ອອກບ່ອຍທີ່ສຸດກໍຄືເລກ 97 85, ເລກລວມໆແລ້ວລົງມາຄືເລກ 58 95 09 11 90, ເລກເດັ່ນຈາກສະຖິຕິນັ້ນກໍຄືເລກ 9258 ນັ້ນເອງຄັບ. ຄຸນຜູ້ຟັງ ເປັນແນວໂນ້ມຢູ່ສະເໝີໆຄັບ. ມື້ນີ້ລອງພາຍ້ອນຫຼັງໄປເບິ່ງສະຖິຕິລັດຖະບານທີ່ອອກຕົງວັນຈັນນີ້ແຫຼະ, ຫວຍອອກວັນຈັນມີເລກອີ່ຫຍັງກ່ຽວຂ້ອງ ປະມານຈັກ 20 ປີຄືນຫຼັງຄັບ. ເມື່ອຜົນອອກມາ ສະຫຼາກກິນແບ່ງລັດຖະບານຍ້ອນຫຼັງ ກິນແບ່ງລັດຖະບານເປັນການສຸ່ມຕົວເລກເທົ່ານັ້ນ. ຈາກສະຖິຕິທີ່ຜ່ານມາ ບໍ່ແມ່ນວ່າໝາຍຄວາມວ່າເລກນັ້ນຊິອອກຢ່າງແນ່ນອນ, ບໍ່ແມ່ນຄັບ. ນັກວິເຄາະສ່ວນໃຫຍ່ຈຶ່ງໃຊ້ສະຖິຕິພວກນີ້ແຫຼະເປັນພຽງແນວທາງເບິ່ງຕົວເລກເທົ່ານັ້ນເອງ. ສະຫຼຸບສັ້ນໆວ່າ ສະຖິຕິຫວຍທີ່ອອກວັນຈັນຍ້ອນຫຼັງໄປ 20 ປີທີ່ຜ່ານມາ, ເລກທີ່ອອກບ່ອຍທີ່ສຸດກໍຄືເລກ 97 ກັບ 85, ເລກລອງລົງມາກໍເປັນພວກ 58 95 09 11 90, ເລກລອງລົງມາອີກບ່ອຍ ທີ່ອອກບ່ອຍທີ່ສຸດກໍຄືເລກ 9 ເລກ 2 ເລກ 5 ເລກ 8 ນັ້ນເອງຄັບ. ຄຸນຜູ້ຟັງ ອັນນີ້ຍ້ອນຫຼັງ ພາຄຸນຜູ້ຟັງມາຟັງ 20 ປີທີ່ຜ່ານມາຄັບ. ຈາກສະຖິຕິຫວຍຍ້ອນຫຼັງໄປ, ກ່ອນອື່ນຕ້ອງເຂົ້າໃຈເດີ້ວ່າ ລາງວັນທີ 1 ເປັນຕົວເລກທີ່ມີເຖິງຫົກຫຼັກ, ສຸ່ມເຖິງຫົກຫຼັກ, ຈຶ່ງຕ້ອງມີສູດ, ບໍ່ມີສູດທີ່ເຮັດໃຫ້ຖືກຢ່າງແນ່ນອນ, ບໍ່ມີສູດໃດທີ່ເຮັດໃຫ້ຖືກລາງວັນທີ 1. ແຕ່ການດູສະຖິຕິຍ້ອນຫຼັງໄປ 10 ປີ 20 ປີ ຊິຊ່ອຍໃຫ້ເຫັນແນວໂນ້ມຂອງຕົວເລກບາງໂຕທີ່ປາກົດບ່ອຍທີ່ສຸດ. ຕົວເລກທີ່ມັກປາກົດຢູ່ໃນລາງວັນທີ 1 ຂອງງວດວັນຈັນນີ້ແຫຼະຄັບ. ຈາກການວິເຄາະສະຖິຕິຫວຍຍ້ອນຫຼັງໄປພົບວ່າ ເລກທີ່ມັກອອກໂຜ່ຢູ່ໃນລາງວັນທີ 1 ຄືເລກ 3 5 9 ໂດຍສະເພາະຫຼັກພັນ ແລະ ຫຼັກຮ້ອຍ ມັກຊິມີຕົວເລກກຸ່ມນີ້ແຫຼະຄັບ ຢູ່ບ່ອຍຄັ້ງຢູ່ໃນເລກແຕ່ລະງວດ. ນັກວິເຄາະສະຖິຕິຫວຍເພິ່ນມັກເອົາເລກພວກນີ້ແຫຼະຄັບ ໄປຊື້ຫວຍໄປແທງກັນ, ຖືວ່າເປັນເລກແກ່ນຫຼັກຂອງລາງວັນທີ 1 ເລກ 3 ເລກ 5 ເລກ 9 ຄັບ, ເປັນເລກແກ່ນຫຼັກ ເລກຫຼັກໆຂອງລາງວັນທີ 1 ນັ້ນເອງ. 38 58 97 27 94 36 47 14 98 40 82 03 27. ຊິເຫັນວ່າເລກ 3 ເລກ 5 ເລກ 9 ມັກປາກົດຢູ່ໃນຫຼາຍຕຳແໜ່ງຂອງຕົວເລກຫົກຫຼັກຂອງລາງວັນທີ 1 ທີ່ຜ່ານມາຍ້ອນຫຼັງໄປຄັບ. ສ່ວນແນວໂນ້ມຕົວເລກສຳຄັນຂອງງວດໃໝ່ນີ້ ຖ້າໃຊ້ສະຖິຕິຍ້ອນຫຼັງໄປວິເຄາະແບບນັກຫຼິ້ນຫວຍທົ່ວໄປແລ້ວ, ເລກທີ່ມັກຖືກຈັບຕາມອງກໍຄືເລກ 9 5 3, ເລກລອງຂຶ້ນມາກໍຄືເລກ 8 7 2 ເພາະຕົວເລກເຫຼົ່ານີ້ມັກປາກົດຢູ່ໃນຫຼາຍງວດຂອງລາງວັນໃຫຍ່ໆຄັບ. ຕົວຢ່າງ ບາງຕົວຢ່າງນຳມາວິເຄາະ, ນັກວິເຄາະເພິ່ນວ່າແບບນີ້. ສ່ວນເລກ 3 5 9 9 5 3 5 3 9 5 9 3 9 ຫຼາຍຄົນຊິເອົາເລກເດັ່ນ 3 5 9 ມາຈັບຄູ່ ຫຼືວ່າສະຫຼັບຕຳແໜ່ງນັ້ນລະຄັບ. ອັນນີ້ກໍເປັນຕົວເລກທາງນັກວິເຄາະເພິ່ນເອົາມາເວົ້າ ມາຂໍ້ມູນ ມາແຊ ມາແລກປະສົບການກັນຄັບ. ຄວາມຈິງທີ່ຄວນທີ່ພິຈາລະນາຢູ່ ສະຫຼາກກິນແບ່ງລັດຖະບານ ເປັນການສຸ່ມ 100% ຄັບ. ຈາກສະຖິຕິໃຊ້ເພື່ອເປັນແນວໂນ້ມເທົ່ານັ້ນເອງ, ບໍ່ມີຜູ້ໃດສາມາດຮູ້ເລີຍວ່າລາງວັນທີ 1 ລ່ວງໜ້າວ່າຊິອອກໂຕໃດ. ນັກວິເຄາະສ່ວນໃຫຍ່ຈຶ່ງໃຊ້ສະຖິຕິເປັນພຽງແນວທາງໃນການເລືອກຊື້ເທົ່ານັ້ນເອງ. ເລົ່າໂດຍລຸງດົມເລົ່າເລື່ອງຜີ ຫ້ອງບັນທຶກສຽງລົດທົວເຣຄອດຄັບ. ລາທຸກທ່ານໄປກ່ອນ ກ່ຽວກັບຕົວເລກມື້ນີ້ ໃກ້ໆກັບມື້ວັນທີ 16 ແລ້ວ. ຫວັງວ່າທຸກທ່ານຄົງຈະໂຊກດີ ມີລາງວັນ ຖືກລາງວັນໃຫຍ່ໆ. ຈັ່ງໃດຝາກຄອມເມັນມາໃຕ້ວິດີໂອຄລິບນີ້ ມາຄຸຍກັນ ມາສົ່ງຂ່າວບອກກັນຄັບ ກັບລາງວັນໃຫຍ່ໆ. ລາທຸກທ່ານໄປກ່ອນ ສະຫວັດດີຄັບ.